ນາບຸນນຳ ເຮັດ ກໍຂໍໃຫ້ເຮົາຊົງນັ້ນລະ ເປັນຜູ້ຊົງທຳນັ້ນນະ ທຳໂມ ກຸໂລກະປັດຕະນາ ຕະທະທາລິທາຣີ ນັ້ນນະ ເປັນຜູ້ຊົງທຳ ເປັນຜູ້ຮັກສາທຳ ທຳແລ້ວຈັ່ງຊິມາຮັກສາເຮົາເດ້ ຄັນເຮົາບໍ່ຮຽນຮູ້ ບໍ່ເຂົ້າໃຈ ບໍ່ປະຕິບັດສາກ່ອນ ເພື່ອບໍ່ໃຫ້ເຮົາຕົກໄປໃນໂລກທີ່ຊົ່ວນັ້ນນະ ເພິ່ນວ່າເປັນຜູ້ຊົງທຳ ບໍ່ແມ່ນທຳຊົງນັ້ນນະ ທຳຊົງເພື່ອຊິໃຫ້ຄົນມາເອົາອົກເອົາໃຈ ຈົ່ງລ້ຽງຂ້າພະເຈົ້າເໝືອນອາຊະໄນເຖີດ ຈົ່ງຍົກຂ້າພະເຈົ້າເປັນອາຊະໄນເຖີດ ນັ້ນ ບໍ່ໄດ້ ພະພຸດທະເຈົ້າຫົວລໍ້ເພິ່ນນະ ເພິ່ນວ່າ ແກ້ ບາງທີກໍ ນີ້ແຫຼະ ພະພຸດທະເຈົ້າເພິ່ນຍັງຫ້າມ ຫ້າມພະພິກຂຸສົງບໍ່ໃຫ້ເຮັດອວດອຸດຕະລິມະນຸດສະທຳ ທຳບໍ່ມີໃນຕົນ ເພິ່ນຫ້າມໄວ້ ເພື່ອຫຍັງ? ເພິ່ນວ່າມັນແກ້ຜ້າໃຫ້ຄົນເບິ່ງ ເພິ່ນວ່າ ມັນເບິ່ງແລ້ວມັນເພື່ອອະນຸເຄາະພວກຄົນລຸ້ນຫຼັງໄວ້ນຳແດ່ນັ້ນນະ ນີ້ມຸດປ່າດຳດິນໄປ ເຮົາກໍຝຶກຫັດ ກໍຄືຍັງໃຫ້ທານນີ້ລະ ແຕ່ກີ້ແຕ່ກ່ອນນີ້ ຮອດປັດຈຸບັນນີ້ກໍຄືເກົ່ານັ້ນລະຍາຍ ເວົ້າເລື່ອງຄົນ ຄົນກໍດ່າພະຄືເກົ່ານັ້ນລະຍາຍ ພວກພະຂີ້ຄ້ານຄືເກົ່ານັ້ນລະ ຜູ້ປາກບໍ່ດີ ຜູ້ບໍ່ເສຍ ໃຫ້ມັນກິນຫຍັງກໍດອກກະເດຍ ມີວຽກຕື່ນຂຶ້ນມາອຸ້ມບາດ ຕີລະຄັງອຸ້ມບາດມາຫາກິນໂລດ ເພິ່ນວ່າ ມັນແມ່ນຄວາມເພິ່ນນີ້ ລາງເທື່ອກໍໄດ້ຄິດເບິ່ງຢ່າງໜຶ່ງ ແຕ່ວ່າຄັນມີວັດປະຕິບັດແລ້ວມັນກະໄດ້ຢູ່ ແຕ່ແນວເພິ່ນເຕືອນໄວ້ ເພິ່ນວ່າພະເປັນຜູ້ຂໍ ກໍຄວນຊິຂໍໃນເປັນພະອະລິຍະນັ້ນນະ ຜູ້ໃຫ້ບາດນີ້ ເພິ່ນໃຫ້ສອນໃນວິທີພວກຜູ້ໃຫ້ ຜູ້ທີ່ຄິດນັ້ນ ວິທີຄິດ ຄິດມັນເປັນນັ້ນນະ ຄັນເຈົ້າໃຫ້ແລ້ວບໍ່ມີຄວາມສຸກ ເຈົ້າຢ່າໃຫ້ເຖາະນັ້ນນະ ແມ່ນບໍ່ຍາຍ? ແມ່ນຈ້ະ ການຊິໃຫ້ຄົນສະຫຼະຂອງນີ້ ສະຫຼະຄວາມມັດສະລິຍະ ຄວາມຕະໜີຂີ້ໜຽວເຈົ້າຂອງນີ້ ຄັນໃຫ້ແລ້ວບໍ່ມີຄວາມສຸກນີ້ ອັນຈັບໂຍນໃຫ້ຄືຈັ່ງອັນຄຽດໃຫ້ລູກນັ້ນນະ ເອົາ ເອົາໄປນັ້ນນະ ອັນນັ້ນເຂົາບໍ່ໄດ້ເອີ້ນວ່າໃຫ້ເດ້ ເຂົາເອີ້ນຍັດຍຽດ ນີ້ລະ ການແບ່ງປັນ ສະຫຼະໃຫ້ ການເສຍສະຫຼະອີ່ຫຍັງນີ້ ແຄ່ຄວາມຄິດສ່ຳນີ້ ເຮົາຄິດບໍ່ອອກນະ ຄັນເຮົາຄິດບໍ່ອອກ ເພາະວ່າເຮັດໝູ່ນີ້ ເຂົາເອີ້ນວ່າເຮັດຄວາມດີ ເຮັດບຸນ ມັນເປັນບຸນ ບຸນຄືຫຍັງ? ຄືຄວາມສຸກ ຄວາມສຸກເກີດຈາກຫຍັງ? ເກີດຈາກການໃຫ້ ການຮັກສາສິນ ການຈະເລີນພາວະນາ ແມ່ນບໍ່? ມັນຊິວົນໄປໃສ? ມັນກໍວົນມານີ້ຂອງເກົ່ານີ້ ຄັນເຮົາສຸກແລ້ວ ມັນຊິໄປໃສ? ມັນກໍຊິທຸກ ໝົດກຳລັງສຸກແລ້ວ ມັນກໍຊິເປັນທຸກ ໝົດກຳລັງຂອງທຸກ ມັນຊິໄປໃສ? ມັນຊິໄປສຸກ ກໍວົນໄປວຽນມາຢູ່ນີ້ລະ ນັ້ນແຫຼະ ນັ່ງບໍ່ໄດ້ຫຼາຍດອກ ຄິດພໍ້ ຄິດພໍ້ພໍ່ລຸງລາດເວົ້າແຕ່ກີ້ລະ ຄັນເວົ້າສອນເລື່ອງນີ້ເນາະ ພໍ່ລຸງລາດວ່າ ເປັນຫຍັງຄືບໍ່ມີເງິນ? ບໍ່ແມ່ນຄ້ານບໍ່? ບໍ່ຄັບ ໄປຫາມາ ເພິ່ນວ່າ ໄປຫາຫຍັງ ໄປຫາຈັ່ງໃດຈຶ່ງຊິຫາໄດ້? ໄປຂາຍຊ້າງ ເພິ່ນວ່າ ຊ້າງ ບໍ່ມີຊ້າງຄັບ ບໍ່ມີຊ້າງຊື້ເອົາ ເພິ່ນວ່າ ໂອ້ຍ ເວົ້າວົນໄປວົນມາ ບໍ່ມີ ໄປຕະຫຼອດ ງຶດຫຼາຍນະນາງ ມັນປຶກຫຼາຍນະ ເພິ່ນກໍຫາເລື່ອງເວົ້າ ເລື່ອງເວົ້າ ແລ້ວກໍຫົວຄວນກັນນັ້ນລະວ່າ ພໍ່ລຸງລາດມັນເປັນຄູເນາະ ຕົກ ເຈົ້າຂອງຕົກເລກເນາະ ບໍ່ມີເງິນໄປຊື້ໄກ່ ເພິ່ນວ່າ ໂອ້ຍ ໄກ່ໄປຊື້ຊ້າງ ໂອ້ຍ ຊ້າງຊື້ເອົາ ເພິ່ນວ່າ ຫາຢູ່ວົນພໍວົນໄປວົນມາຢູ່ພໍວັນນີ້ລະ ຖຽງເອົາຈົນເຮົາບໍ່ມີວົນໄປພຸ້ນນະ ເຮັດເລື່ອງພວກໝູ່ນີ້ຄືກັນ ມັນກໍກັບໄປກັບມາຢູ່ພໍປານນີ້ລະ ອາລົມເຮົາມັນບໍ່ທ່ຽງ ຄັນເວົ້າເລື່ອງມັນເປັນອະນິດຈັງ ທຸກຂັງ ອະນັດຕານັ້ນນະ ຈິງໆລະມັນຊື່ມັນບໍ່ຫຼາຍເດ້ຍາຍ ເລື່ອງທຳມະນີ້ ທີ່ເພິ່ນຂະຫຍາຍຊື່ອອກໄປນີ້ເພື່ອຫຍັງ? ກໍຄືຍັງຕົວຕົນຂອງເຮົານີ້ລະ ເພິ່ນໃຫ້ຮຽນຕົນ ຕົນໂດຍບໍ່ມີຕົນ ສະພາວະຂອງຕົນມັນບໍ່ມີເດ້ ແຕ່ເຮົາກຳນົດເອົານັ້ນນະ ກຳນົດເອົາໂດຍຄວາມສົມມຸດ ສົມມຸດຕິສັດຈະແມ່ນບໍ່ລະ? ເຮົາກໍມາຕັ້ງເອົາຊື່ໆ ຊື່ພວກນີ້ເຮົາມາຕັ້ງເອົາ ເພື່ອຊິໝາຍຮູ້ສາກ່ອນ ເພື່ອຊິຮຽນຮູ້ ແຕ່ວ່າບໍ່ແມ່ນໄປໝັ່ນເດ້ ຄັນໄປໝັ່ນຍາມໃດມັນມັກທຸກເດ້ຍາຍ ໃຫ້ຈັບໄດ້ພໍເປັນສະມາທິໄດ້ສັກພັກໜຶ່ງ ຮູ້ເລື່ອງຂອງມັນແລ້ວກໍຄືຈັ່ງເຮົາມາໃຊ້ຂອງນີ້ລະ ແມ່ນບໍ່? ຈັບເບິ່ງອັນນີ້ມັນເປັນປະໂຫຍດບໍ່ນໍນັ້ນນະ ເອົາອັນໃດມັນເປັນປະໂຫຍດກໍເອົາມາໄວ້ໃຊ້ ເກັບຮັກສາໄວ້ ເບິ່ງຄົມສາກ່ອນ ກໍຊື້ອີ່ຫຍັງ ກໍຊັ້ນແລ້ວ ພິຈາລະນາເບິ່ງສາກ່ອນນັ້ນແຫຼະ ເຮົາຈະມາໃຊ້ປະໂຫຍດຫຍັງ? ບໍ່ແມ່ນອັນໃດກໍຊື້ຊະມາ ຊື້ກ່ຽວກໍຕ້ອງເບິ່ງ ຄືຍັງເດັກນ້ອຍກິນອັນນີ້ກໍຊິແຊບ ອັນນີ້ກໍຊິແຊບແໝ. ຫຍິບເອົາ ຫຍິບເອົາໂລດເດ້ ເດັກນ້ອຍ ຄືຍັງພະຄືກັນລະ ໂອ້ຍ ບໍ່ວ່າແຕ່ນັ້ນ ພະຄືກັນນີ້ ໃສ່ບາດ ອຸ້ມໃສ່ບາດນີ້ ຫຍິບນິດຫຍິບໜ້ອຍ ໂອ້ຍ ຄາວດຽວ ຄາວດຽວ ເຕັມບາດແລ້ວ ອັນນັ້ນກໍແຊບ ອັນນີ້ກໍແຊບ. ຍາມໄປເຂົ້າໝູ່ ໄປເຂົ້າງານປະລິວາດແດ່ ໄປຈັດງານປະຕິບັດທຳແດ່ ອາຫານມັນຫຼາຍເນາະ ເລືອກກ່ອນໂຍມບາດນີ້ ຫຍິບເຂົ້າ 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 ໂອ້ຍ ບາດເບີ 8 ເບີ 9 ນີ້ ໂອ້ຍ ເຕັມຄາວດຽວຫັ້ນລະ ແຮ່ງແມ່ອອກມັນແຮ່ງອັນຜູ້ມາເອົາໃຈ ບັດແຮ່ງຕື່ມເຂົ້າໄປອີກໄປ. ຫຍິບຢ່າງສອງຢ່າງກໍອີ່ມນີ້ເນາະ. ເທົ່ານັ້ນແຫຼະ ເອົາເທົ່າອີ່ມນັ້ນແຫຼະ ເພິ່ນວ່າຮູ້ຈັກປະມານເບິ່ງ ມັນຈິງໆລະ ທຳມະມັນບໍ່ໄດ້ຫຼາຍດອກ ເອົາມາສອນ ຄັນຜູ້ອື່ນສອນເຮົາ ເຮົາຄຽດເດ້ ເລື່ອງທຳມະ ຮູ້ໜ້ອຍຮູ້ຫຼາຍກໍເອົາມາສອນໃຈເຮົາ ມັນຊິເປັນໄປໄດ້ເດ້ ມັນຊິເປັນໄປໂດຍອັດຕະໂນມັດ ເປັນໄປໂດຍທຳມະຊາດຂອງມັນ ເຮົາຊິເຂົ້າໃຈໃນທຳມະຊາດ. ເຮົາຮູ້ຈັກເລື່ອງຫຍັງນີ້ ຢ່າເພິ່ງໄປສອນ ຄັນເຮົາບໍ່ມີໜ້າທີ່ນີ້ ເຮົາຢ່າໄປສອນ. ແຕ່ຂະໜາດລູກເຮົານີ້ ບາງທີເຮົາຕ້ອງເບິ່ງອາລົມມັນຊະກ່ອນເດ້ ສອນເໝືອນໄມ່ສອນເດ້ ເໝືອນໄປຈ້ຳຈີ້ຈ້ຳໄຊແລ້ວ ມັນກໍຈັກໜ້ອຍກໍທະເລາະກັນ ເໝືອນຮຽນແມ່ນບໍ່? ຮູ້ຈັກຖ້ອຍທີຖ້ອຍອາໄສ ມັນປານນັ້ນນີ້ຍາຍ. ການທີ່ສອນຄົນ ອາດຕະມາຍັງວ່າ ອອກມາຝຶກເຈົ້າຂອງຢູ່ໃນປ່າຊະກ່ອນ ຝຶກໃຫ້ມັນເປັນຊະກ່ອນ ອົດເອົາ ອັນໃດກໍອົດເອົາ ມັນບໍ່ແມ່ນວ່າຢູ່ໆ ແລ້ວເຮົາຊິໄປໂພງໂພງທຸກອາລົມກໍບໍ່ໄດ້ນັ້ນນະ. ເຮົາຢາກໃຫ້ຄົນມັນມີປັນຍາຢູ່ ແຕ່ວ່າບາງຄັ້ງມັນກໍຊິສະທ້ອນມາຫາເຮົານັ້ນນະ ແມ່ນບໍ່? ແມ່ນ ບາງທີຢາກໃຫ້ໝູ່ດີຢູ່ແລ້ວ ແຕ່ໝູ່ເຮັດນຳມັນຊິສຸດນີ້ ໝູ່ ມຶງ ວ່າຕິ ມັນເປັນເປດດຶງຂາໝູ່ຊັ້ນແຫຼ້ວ ແນວນັ້ນ. ມັນເປັນນີ້ ບໍ່ແມ່ນວ່າບໍ່ເປັນ ອາດຕະມາກໍເປັນເລື້ອຍໆ ແລ້ວມັນກໍໂຜ່ຂຶ້ນມາຢູ່ບໍ່ເຊົາ ແຕ່ກໍຕ້ອງເຕືອນໄວ້ ເຮີ້ຍ ແນ່ໆໆ ເອົາອີກແລ້ວ ເຂົາໄປຍ້ອງຜູ້ນັ້ນຜູ້ນີ້ດີ ເຂົາ ຕ້ອງຫາທາງລະບາຍເອົານະ ເພິ່ນວ່າທານນັ້ນລະຍາຍ ຄືການເສຍສະຫຼະອອກນີ້ລະ ການລະບາຍມັນຕ້ອງມີທໍ່ອອກນຳແດ່ ທໍ່ເກັບຮັກສາໄວ້ກໍເປັນສິນນັ້ນລະ ປະຄັບປະຄອງມັນໄວ້ ເອົາຄວາມພຽນປະຄັບປະຄອງໄວ້ນຳ ອົດທົນ ໝູ່ນີ້ລະ ເຮັດນັ້ນນີ້ນະ ມັນດີຂຶ້ນດອກ ມີດຝົນບໍ່ເຊົາ ມັນບາງ ມັນຄົມເອງດອກ ເຮັດໄປເຮັດມາ ອັນນັ້ນອັນນີ້ເຂົ້າໃຈວິທີປະຕິບັດຄືກັນນະ ຂໍໃຫ້ມີສະຕິສາກ່ອນນັ້ນນະ ມີສະຕິແລ້ວກໍມີກຳລັງຂອງສະມາທິ ກຳລັງສະມາທິນີ້ກໍສຳຄັນຫຼາຍໆເດ້ ມັນບໍ່ຄ່ອຍນິ່ງ ໂອ້ ກໍແມ່ນ ມັນກໍເລີຍບໍ່ໄປບໍ່ມານັ້ນນະ ແຕ່ວ່າອອກມາຢູ່ໃນໂຄກໃນປ່ານີ້ສຳບາຍ ພະພຸດທະເຈົ້າເພິ່ນກໍສັນລະເສີນນີ້ ມາຢູ່ໃນທີ່ວິເວກ ທີ່ມັນເປົ່າໃນປ່າໃນຫຍັງ ຢູ່ສະບາຍ ກໍລອງຝຶກໄປເລື້ອຍໆນັ້ນນະ ຈົນກວ່າມັນຊິເບົາຊິບາງໄປ ເອົາ ກໍອະນຸໂມທະນາບຸນນຳ ມື້ລະ ໃຫ້ຂໍ້ຄິດມື້ລະເລັກມື້ລະໜ້ອຍໄປ.